ዳለ ዲብ ህሌኩም ሰላማት ነትከበቶ ሓይሳም ወሓይሳት መታቅብላትና፣ ምን እሊ እንደ እትሌና ናይ እለ ሰዓት አክባር እንቀድም እግልኩም ቱ። ከእሰልፍ ለዐባይ አርእሱ። ርኢስ ፈደራላይት ጀምሁርየት ሶማልያ ዝያረቱ እንደ አትመመ አስክ ዐዱ ትሳርሐ። መህረጃን ኤረትርዪን ጅዳ ወድዋራ እብ ነያረት ተማ። እት ምዴርየት በሪክ ወራታት ሰዳይት ዐጭት ገብአ። ቀላዕ ዐውል ነብረ ዲብ ኩለ ዐለም ዲብ ወሴዕ መጽእ ክምሰል ሀለ ትሸርሐ። ወዐለ ሜርሐት አንፋር ድወል መነዘመት አስያን ዲብ ካምቦድያ ረስሚ ትከሰተ። ሜርሐት አሜሪካ ወቻይና ህድግ ሙባሽር እግል ሊደው ክምሰል ፋህመው ተሐበረ። አርእስ አክባር ታብዕ ጸንሐኩም፣ አዜ ዲብ ተፋሲሉ እግል ንትዐዴ ቱ። ርኢስ ጀምሁርየት ሶማልያ ሐሰን ሼክ መሐሙድ ለአመርሑ ወዚር ካርጅየት አብሽር ዑመር ጃምዕ ለልትረከብ እቱ ልኡክ፣ ዮም 12 ኖቨምበር እብ ርኢስ እስያስ አፈወርቂ እንደ ተላ ዲብ አቅሊም ቅብለት በሐር ቀያሕ ዝያረት እንደ ወዳ፣ ሐቆ ዐስር አስክ ዐዱ አቅበላ። ርኢስ ሐሰን ዲብ ዝያረቱ እግለ ዲብ ተእሂል ለህለው አንፋር ቅዋት በሐር ወፍንቱይ ቅዋት ዴሽ ሶማል፣ ክምሰልሁመ እብ ምህነት ጆግራፍ፣ ከራይጥ ወሐብሬ ተእሂል ነስኦ ለህለው ሶማልይን ወባጽሐ ወምስሎም ህድግ ወዳ። አንፋር ቅዋት በሐር ሶማል ዲብ መርከዝ ቅዋት በሐር ኤረትርያ እብ ኑዕየቱ ለትወቀለት ደረጀት ለቡ ተእሂል ዐመልያት በሐር፣ ናይ በሐር ኮማንዶ፣ ዓቅቢት ድዋራት በሐር፣ ክምሰልሁመ ለትፈናተ አንዋዕ ከደማት ሃይበት ሰዳይት ዲብ ቅዋት በሐር ተእሂል ነስኦ ለህለው ቶም። ርኢስ ሐሰን ሼክ መሕሙድ እግለ ተእሂል ነስኦ ለህለው ዲብ አስመዐ ከሊመት፣ ወጠንክም እግል ትክደሞ ወእስትሽሃድ እግል ትድፈዖ ዱሉያም ክምሰል ሰበት እንቱም አከድኩም፣ እትኩም አማነት ታመት ብ ሐቆ ለቤላ፣ ለልትሀየብ ተእሂል እብ ዋጅብ እግል ልታብዖ ወእት ለትወቀለት ደረጀት እግል ለአብጽሕዉ ትፋና። ርኢስ ሐሰን እንደ አትላ፣ ሰእየት ሸዐብ ወሕኩመት ሶማል ዲበ ተእሂል ለነስአው ውቁል ክምሰልቱ እንደ ሸርሐ፣ እበ እግለ ወደ ዝያረት ብንየት ወጠንያይ ዴሽ ሶማል እተ አሳሲ ክምሰልታ እግል ልትአከድ ክምሰል ቃድር ሐበረ። ግረ እለ ርኢስ ሐሰን ሼክ መሐሙድ ዲብ ኤረትርያ ለወደያ ዝያረት እንደ አትመመ ሐቆ አድህር ምን መከረይ ጥያራት ባጽዕ እስክ ዐዱ ትሳርሐ። እት ዓዳትላ ስርሐ ርኢስ እስያስ አፈወርቂ፣ ወዚር ካርጅየት አሰይድ ዑስማን ሳልሕ፣ ጌምያይ ርኢስ አሰይድ የማነ ገብረአብ፣ ቃእድ ቅዋት ጀው ኤረትርያ ሜጀር ጀነራል ተክላይ ሀብተስላሴ፣ ቃእድ ቅዋት በሐር ኤረትርያ ሜጀር ጀነራል ሕመድ ካሪካሌ፣ ክምሰልሁመ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ሓድራም ዐለው። እት ዮም 9 ኖቨምበር ለትከሰተ ናይ ሖል መህረጃን ኤረትርይን ስካን ጅዳ ወድዋረ ስዑድያ፣ እት ዮም 11 ሰብተምበር እብ ነያረት ተማ። ተፋሲሉ ሓምድ አቡበከር እግል ልቀድሙ እግልናቱ። እት ዮም 9 ኖቨምበር ለትከሰተ ናይ ሖል መህረጃን ኤሪትርይን ሱካን ጀዳ ወድዋራታ ስዑድያ፣ እት ዮም 11 ኖቨምበር እብ ነያረት ተማ። እብ ናይ ዓዳት ጽበጥ ዕፌ ብስር እዴ እብ ደረሰ እድንያይት መድረሰት ጃልየት ለዳለ በራምጅ ዓዳት እግል ቀውምያትና ለሸርዕ ዕፌ፣ በራምጅ ፋግዖት ወራታት ርያደት ወብዕድ እብ ዳምቅ ለአስመነ መህረጃን፣ ማሌ ሰሚናር እት ሓድረት ሓለት ወጠን ወተጠውራት መንጠቀት ቱ ለተሐደረ። መስኡል ሽኡን ተንዚሚ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ እግል መሻርከት እተ ወደዩ ሰሚናር፣ እተ ሐልፈያ 80 ሰነት እብ ክል መራሕል ለሳደፈት ጻብኢት ወአህዳፋ፣ ክምሰሌሁመ እግላ እግል ጋብሆት ወአፍሸሎት ሸዕብ ኤሪትርያ ለአርአያ መዳፍዐት ድቅብ ወመሰባል ሐቆለ ሸርሐ፣ እት ዐውተ ለበጽሐ እብ ንዳል ወእስትሽሃድ ለደምቀ ሰዋልፍ እብ ዋጅብ እንደ ተሐፈዘ፣ እት ግም ሸባብ እግል ልትዐደ ሸቅየት መሃም መርሐለት ክምቱ እብ ፋይሕ ሸርሐ። ዶር ኤሪትርያ እት ሰላም መንጠቀት ወመስኩበት እበ ከስስ ስያስ ሰይድ ዮስፍ፣ ሕኩመት ኤሪትርያ እሊ ሀደፍ እሊ እግል ልትአከድ ምስል ድወል መንጠቀት እብ ዓመት፣ ምስል ድወል ግዋረ ህዬ አግደ ሸቂ ክምሰል ጸንሐት ወተአተላልዩ ክምሰል ህሌት እት ወዴ፣ እት ካርጅ ለነብሮ ምዋጥኒን ዮምመ ክምሰል ለእት ማሌ ፈዛዐቶም እንደ ወቀለው መትነዛሞም እንደ አተረደው ዶሮም እግል ለአዚዶ ትፋና። ለመህረጃን እበ ምን ኤሪትርያ ለጌሰት ፍርቀት ዓዳት ለቀደመቱ በርናምጅ ፋግዖት ተመ። ደንጎበ መሻርከት እብ ሰርገል ናይለ በርናምጅ ፈርሐቶም እት ሸርሖ መዳሊቶም እግል ዝያድ መዳፈዐት አከደው። ናይ ሖል መህረጃን ኤሪትርይን ሱካን ርያድ ወድዋራተ እት ዮም 3 ወ4 ኖቨምበር እብ ሕድ ለሸብህ ጽበጥ ወነያረት ክምሰል ሰርገለ ለልዘከር ቱ። እት አቅሊም ምግብ ምን ውዛራት ሐርስ፣ ዐድል ወስያሐት ክምሰልሁመ አጅህዘት ጀብሀት ሸዕብየት እግል ዲሞቅራጥየት ወዐዳለት ለአትፋገረው ዝያድ 700 ሸቃላይ ዲብ ዮም 11 ኖቨምበር እት ምዴርየት በሪክ ኬዋ ዐጪድ ሰርገለው። ለእግል ዓይላት ሹሀዳ ወዲብ ድፋዕ ወጠን ለህለው እግል ልሰደው ለአትነስአት መባደረት ዲብ ዐዶታት ጸዕዳ ክርስትያን ወዐዲ ያቆብ ክምሰል ገብአት፣ ፈሬዕ ዕላቃት ዓመ ውዛረት ሐርስ ሐበራ። እለ ኬዋ ክፋል ናይለ ሸባብ እብ ክል መትነዛሞም ዲብ ወጠንያይ ወራታት ወበራምጃት ወዱ ለህለው ዶር ክምሰልቱ፣ ምን መመቅርሐት ናይለ በራምጅ አሰይድ ዮሐንስ ሐይላይ ሸርሐ። መሻርከት ዲብ ሀበው ረአይ ለሰዳይት መዋጥኒን ግድዓም ምን ሰዋልፍ ሸዕብ ኤረትርያ ክምሰልቱ እት ሸርሖ፣ ግረ እላመ እግል ለአተላልዋ ክምሰልቶም አከደው። እት ደንጎባ መስኡል መክተብ ሐርስ ምዴርየት በሪክ አሰይድ ማጆር መንግስተአብ፣ እበ ፊራሩ ሐድ 15 ሄክታር ግራህ ሕምሳ ግድዓት ዓይላት ክምሰል ተዐጨዳ እት ሸሬሕ፣ እግለ መሻርከት ሐመዳ። እስብዳልየት ግንዳዕ ዲብ ለትፈናተ አውካድ እበ ረክበቱ ዘመናይ መሻቀይ ሕክምነ ሳፊ ወካፊ ከደማት እግል ትትአከድ ዲባ ተረት ዐባይ ለአገደ ክምሰል ሀላ መትነፍዐት ሐበረው። ቀደም እለ መጋድዕ ሰበት ዐላ፣ እብ ፍንቱይ ከደማት ዐመልያት ወፊዝዮትራፒ እግል ልርከቦ፣ አስክ አስመረ እግል ልጊሶ ልትጀበሮ ክምሰል ዐለው ለሐበረው ሃይበት ረአይ፣ እትሊ ወክድ ላኪን ለመጋድዕ ምን ረሃ ምን ለኢለአትሐዜ ተካሊፍ ወጅርሰት ክምሰል አባረው ወድሐው። አርሀዮትለ መጋድዕ ዲብ ስፋት ወበቃዐት ናይለ ልትሀየብ ከደማት ዶር ዐቢ ክምሰልቡ ለሐበረ ሜዲካል ዳይሬክተር እስብዳልየት መርጀዕየት ግንዳዕ ዶክተር ሳምኤል ወልደገብርኤል፣ ናይ ዐመልያት ወናይ ተክዲር ምኤምረት የመመው ምን ገብእ ህዬ ለሕሉል ካምል ክምሰል ገብእ ለቡ ተስአየት ሸርሐ። መስኡል እዳረት ወማልየት አሰይድ ከሰቴ ካሕሳይ እት ተረቱ፣ ብንየት ተሕትየት ለገብአ አሳናይመ ዲብ ዓም ከደማት ተረት ክምሰልቡ ለእት ሸሬሕ፣ ነዳፈት ድዋር እግል ሕፍዘት ዲበ ሐረት ናይለ እስብዳልየት ለትገብእ ኬዋ ዝያድ እግል ተአተላሌ ክምሰልቱ አፍሀማ። እስብዳልየት መርጀዕየት ግንዳዕ እግል ለትፈናተ ከደማት ሕክምና ለልውዕል 180 ቅርፈት ብዲባ። መርከዝ ብሑስ ወተውሲቅ ዝያድ 50 ሰነት ለወዳ ወሳይቅ ሰለማ። መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ዝያድ 50 ሰነት ዕምር ለቡ፣ እብ ክልኦት ሕሱራም መዋጥኒን ለአትበርዐው ወሳይቅ፣ መነዘማት ጀማሂር ጀብሀት ሸዕብየት እግል ዲሞቅራጥየት ወዐዳለት ዲብ ቅብለት አሜሪካ እት ዮም 11 ኖቨምበር ትሰለማ። እተ መናሰበት ሰለሞት ምን ስካን ሲያትል አሰይድ የማነ ፈቃዱ ለአትበረዐዩ እብ ክቱብ ወቪድዮ ለአትሐፈዛ 900 ፋይል እብ ዓመት ዝያድ 2.4 ቴራባይት ዲብ ገብእ፣ ወራታት መነዘማት ጀማሂር ክምሰልሁመ ዲብ መደት ንዳል ወሐቆ ሕርየት እብ ክሱስ ኤረትርያ ዲብ ለትፈናተ ዔማት አክባር ዓለም ለአጠለቀ መቃበላት ወበራምጃት ተውሲቅ ሀለ ቱ። እምበል እሊ፣ ዲብ ቅብለት አሜሪካ ለዐለው እትሊ ወክድ እሊ፣ ዲብ ኩልየት ሀንደሰት ቴክኖሎጂ ማይ ነፍሒ እስታዝ ለሀላ አሰይድ አብርሃም ዮውሃንስ፣ ምን ሰነት 1971 አስክ ሰነት 2003 ለሐፍዘዩ ዲብ 144 ቪድዮ ካሴት ለአሰጀላ፣ ክምሰልሁመ 15 ዐባይ ከራቲን ዲበን ለአትከምከመ ለትፈናተ ናይ አትፋዝዖት ክቱብ፣ መጀላት፣ ልእኮታት፣ ሰሚናራት፣ መህረጃን ወሙእተመራት ለአሸምል ወሳይቅ ሰለማ። እት መርከዝ ብሑስ ወተውሲቅ መስኡል ፈሬዕ ታየኖት ወሜመዮት አሰይድ ዩስፍ እድሪስ እግል ኤሪና ዲብ ሀበየ ሐብሬ፣ አህምየት ናይላ ወሳይቅ ዲብ ሸሬሕ እግል ሕሱራም መዋጥኒን ዲብ ለሐምድ፣ ብዕዳም መዋጥኒንመ መባደራት እግል ልንስኦ አትፋቀዳ። እግላ ወሳይቅ ለአሰለመው አሰይድ የማነ ፈቃዱ ወመምህር አብርሃም ዮሃንስ እብ ተረቶም፣ እብ መትሐሳር ለሐፍዘው ለትሓፈዘው እት ታሪክ ዐቢ ለአጾረ ወሳይቅ ዲብ ከደማት ሸዐብ እግል ልውዐል፣ እግል መርከዝ ብሑስ ወተውሲቅ ምን ሰለመው ሕቡናም ክምሰልቶም ሸርሐው። ደረሳ ምን አደብ እኩይ እንዴ ሬመው፣ ፈተ ወጠን እግል ተሀሌ እግሎም ወምህናት እግል ሊጡሮ ዶር ዋልዴን ወሙደርሲን ምህም ክምሰልቱ፣ ቃእድ ሓምሳይ መርከዝ ፖሊስ አቅሊም ምግብ ሸርሐ። ሰርጌንቴ በየነ ርእሶም እሊ ለአሸርሐ፣ ዲብ ዮም 11 ኖቨምበር እግል ደረሳ ምግባይት ደረጀት መድረሰት ፈለገ ህይወት አስመረ ዲብ ሀበዩ፣ እት አክላቅያት ራቴዕ እብ ደረሳ ለልትርኤ አክጣአት ክምሰልሁመ፣ እት ዳፍዖት ጀሪመት ወብቆት ለረከዘት መሓደረት ተ። ደረሰ ዲብ ጀራይም ለካርዮም መዋዲት ምኑ እግል ሊሪሞ ወእግል ዋልዴኖም ወሙደርሲኖም እግል ልጢዖ እንዳ አትፋቀደ ሰርገንት በየነ፣ ብዝሓም ደረሳ ዋድቅ እት እንቱ ለጸንሐዮም ማል ልግባእ ወሙምተለካት ዲብ ፖሊስ ዲብ ሰልሞ ለለአትሐብን ምንማቱ፣ ዲብ ክሉ ጀዋንቦም እዱባም አጀኒት ወሸባባት እግል ረበዮት ጅህድ ሕበር ምህም ክምሰልቱ ትፋና። ሙዲር መድረሰት ፈለግ ህይወት መምህር ክብሮም ወልዱ፣ አህምየት ናይላ መሓደረት ዲብ ሸሬሕ፣ ክእነ ለመስል መሓደራት መናፍዕ ብዙሕ ሰበት ቱ፣ አተላላይ ደማን እግል ልርከብ ትወሳ። ለደረሰ እብ ተረቶም፣ ለመሓደረት ዲብ መአንብታይት ደረጀት ወረውደት እግል ትትሀየብ፣ ጠባይዕ እኩይ ለለርኡ ደረሰ ህዬ፣ እብ መዓወነት መድረሰት ወፖሊስ ለልትዐገሎ እቡ ተየልል እግል ልትከለቅ ለልብል ረአይ ቀደመው። ቀደም እላመ እግል ደረሳ ምግባይት ወካልአይት ደረጀት ናጽነት ወሰምበል እሊ ለሸብህ መሓደራት ህዩብ ክምሰል ዐለ፣ ዕላቃት ዓመ ፖሊስ ኤረትርያ ሐበራ። ከሓይሳም ወሓይሳት መታቅብላትና አክባር ዐድ ዲብ እለ አትሙማም ህሌና፣ ሐቆለ መትዐደይት ሙሲቀት ህዬ እብ አክባር ካርጅ እግል ነአቅብለኩም ቱ። ቀሎት ዐውል ነብራ ዲብ ለዋስዐ ክፋል ዐለም ዝያድ ክምሰል ዜዳ፣ ሕፍዝ ለገብአ ዲብ ተቅሪር መነዘመት መጅልስ ቅራን ፋኦ ወግም ሀባ። ለመነዘመት ዲብ ተቅሪራ፣ ቅያስ ናይላ ዲብ እተይ ነብራ ለገብእ ተካሊፍ እትሊ ወክድ እሊ፣ ዲብ 6.74፣ ዐፍወን፣ እትሊ ወክድ እሊ፣ 1.94 ትሪልዮን ዶላር እግል ሊዚድ መስኢት ክምሰል ሀላ ዲቡ ሸርሐ። እሊ ምስል ናይ ደዓም ልትርኤ ዲብ ሀላ፣ እብ 10 ምእታይት ዛይድ ክምሰል ሀላ ተሐበራ። ለልትርኤ ሀላ ዐውል ቀሎት ዲብ እቅትሳድ ድሁር ለመልከ ድወል ጨቅጥ ካልቅ ክምሰል ሀላ ለሐበረት ለመነዘመት፣ እሊ ዲብ አከዶት ደማነት ነብረ መደረት ለአሰቡብ ክምሰልቱ አፍሀመት። እሊ ዲብ እድንያይ ፈርያት ሐርስ ወአድመኖት ነብረ ክሉቅ ለሀለ ደረር፣ አስክ ሰነት 2023 እግል ለአተላሌ ክምሰል ቀድር ለእድንያይት መነዘመት በህለት እድንያይት መነዘመት ነብረ ወሐርስ ሻርሐት ህሌት። 39ይ ናይ ልሖል ወዕላ ሜርሐት አንፋል መነዘመት ግብለታይ ምፍጋር ጸሓይ አስያ በህለት 11 ኖቨምበር ዲብ መዲነት ፕሮኖም ፔን ካምቦድያ ረስሚ ትከሰታ። እተ ሜርሐት አንፋር ድወል በህረት ብሩነይ፣ ካምቦድያ፣ ላኦስ፣ ኢንዶኔዥያ፣ ፊሊፒንስ፣ ሲንጋፖር፣ ታይላንድ ወቬትናም ሻርኮ ዲቡ ለህለው ወዕላ ምፍጋር ጸሓይ ቲሞር፣ ዕልብ 11 ዕዱ ናይለ መነዘመት እንዴ ገብአት፣ ዲበ መነዘመት እግል ትትሓበር፣ ኩለን አንፋር ድወል እብ መብዳእ ክምሰል አተፈቀየ ተሐበራ። እትሊ ወዕላ ርኢስ አሜሪካ ጆ ባይደን እንዴ ሐድረ ምስል ሜርሐት አንፋር ድወል ህድግ ክምሰል ወዳ ትሸርሐ። እምበል እሊ ርኢስ ግብለት ኮርያ ዩን ሱክ ዮል፣ ርኢስ ውዘራእ ቻይና ሊ ኬሽክያንግ፣ ርኢስ ውዘራእ ያባን ፉማዮ ኪሺዳ ወወዚር ካርጅየት ሩስያ ሰርጌይ ላቭሮቭ እተ ዮም ለልሰርገል እጅትማዕ ናይለ መነዘመት ክምሰል ሻርኮ ተሐበራ። ሜርሐት አሜሪካ ወቻይና ህድግ ሙባሽር እግል ሊደው ክምሰል ፋሀመው ተሐበራ። ሜርሐት አሜሪካ ወቻይና ማጥማጦርላ መጽእ ሳምን ዲብ ባሊ ኢንዶኔዥያ ለገብእ ወዕላ ሜርሐት ተጀሙዕ 20 ህድግ ሙባሽር እግል ሊደው ክምሰል ትፋሀመው ዔማት አክባር እግል ሰብ መዝ ክልኢተን ለድወል እንዴ ዘክረየ ሐበረየ። ለስታት ዲብ ፈዓልየት ተርጀማ ምን ገብእ፣ ርኢስ ጆ ባይደን ዲብ ሰነት 2020 ዲብ ሰልጠት ምን መጽእ፣ ምስል ርኢስ ሺን ጂንፒንግ ህድግ ሙባሽር እግል ሊዴ፣ እሊ ናይ ባሊ ሰልፋይ ክምሰል ገብእ ሸርሐ። እተ ህድግ ቀድየት ጀዚረት ታይዋን ወአሜሪካ፣ እት ቀድየት ስያደት ቻይና ትወድዩ ለህሌት መትአታታይ፣ ክምሰልሁመ ተእሲሩ ዲብ ልትኬለም መጽእ ለሀለ ሸፍ ዩክሬን ወቅብለት ኮርያ ትወድዩ ለህሌት ጀርቤታት አስለሕ ደማር ለአግደ አጄንደት ክምሰል ገብእ ወግም ህዩብ ሀላ። ፍንጌር አሜሪካ ወቻይና እብ ሰበብ መሳልሕ ጂኦሲያሰት ወዐደም አማነት እት ተጃረት እት ልትመክረህ መጽእ ክምሰል ሀላ ክምሰል ጸንሐ ተቃሪር ለአፍህም። ከሓይሳም ወሓይሳት መተቅብላትና አክባር እግል ነአትምም፣ አዜ አርእስ አክባር እግል እድገም እግልኩም። ርኢስ ፈደራልየት ጀምሁርየት ሶማልያ ዝያረቱ እንደ አትመመ አስክ ዐዱ አቅበላ። መህረጃን ኤረትርዪን ስካን ጅዳ ወአድዋራ እብ ነያረት ተማ። እት ምዴርየት በሪክ ወራታት ሰዳይት ዐጭድ ልሰርገል ሀላ። ቀሎት ዐውል ዲብ ነብራ እተ ዋስዐ ክፋል ዐለም ዝያድ ኪልምት ወዛይደት ክምሰል ህሌት ተሐበራ። ወዐላ ሜርሐት አንፋር ድወል መነዘመት አስያን 11 ኖቨምበር ዲብ ካምቦድያ ረስሚ ትከሰታ። ሜርሐት አሜሪካ ወቻይና ህድግ ሙባሽር እግል ሊደው ክምሰል ትፋሀመው ተሐበራ። ከግድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እትለ አትሙማም ህሌና። ምስል ለተለ በራምጃትና ምሴት።